ᱡᱚᱦᱟᱨ ᱜᱮ ᱥᱟᱱᱟᱢ ᱠᱚ, ᱟᱨ ᱢᱤᱫᱴᱮᱱ ᱱᱟᱣᱟ ᱵᱷᱤᱰᱤᱭᱳ ᱛᱤᱧ ᱥᱟᱹᱜᱩᱱ ᱫᱟᱨᱟᱢᱮᱫ ᱯᱮ, ᱤᱧ ᱜᱮ ᱥᱟᱠᱩᱞᱟ ᱥᱚᱨᱮᱱ᱾ ᱛᱚ ᱫᱤᱱ ᱦᱤᱞᱳᱜ ᱢᱟ ᱵᱟᱹᱧ ᱦᱮᱡ ᱫᱟᱲᱮᱭᱟᱜ ᱠᱟᱱᱟ ᱟᱯᱮ ᱠᱚ ᱥᱟᱢᱟᱝ ᱛᱮᱢᱟ, ᱚᱲᱟᱜ ᱦᱚᱲ ᱞᱮᱠᱟ ᱢᱟ᱾ ᱛᱚ ᱯᱮᱲᱟ ᱦᱚᱲ ᱞᱮᱠᱟ ᱜᱮ ᱱᱚᱝᱠᱟ ᱢᱟᱡᱷᱮᱨᱮ ᱢᱟᱡᱷᱮᱨᱮᱧ ᱦᱤᱡᱩᱜ ᱠᱟᱱᱟ ᱛᱟᱵᱚ᱾ ᱛᱚ ᱱᱤᱛᱚᱜ ᱫᱚ ᱥᱮᱛᱟᱜ 6 ᱴᱟᱲᱟᱝ ᱦᱩᱭᱩᱜ ᱠᱟᱱᱟ᱾ ᱛᱚ ᱜᱟᱰᱟ ᱥᱮᱫ ᱤᱧ ᱥᱮᱱ ᱞᱮᱱᱟ, ᱚᱱᱟ ᱵᱨᱚᱥ ᱠᱚ ᱥᱟᱵ ᱠᱟᱛᱮᱫ ᱵᱨᱚᱥ ᱵᱟᱲᱟ ᱧᱚᱜ ᱮᱱᱟᱹᱧ᱾ ᱟᱨ ᱱᱤᱛᱚᱜ ᱫᱚ ᱦᱟᱴ ᱠᱟᱹᱡ ᱞᱤᱧ ᱥᱮᱱᱚᱜ ᱠᱟᱱᱟ ᱦᱟᱸᱜ ᱢᱮᱨᱚᱢ ᱠᱤᱨᱤᱧ᱾ ᱟᱨ ᱪᱮᱫ ᱵᱟᱠᱷᱨᱟ ᱦᱟᱸᱜ ᱢᱮᱨᱚᱢ ᱞᱤᱧ ᱠᱤᱨᱤᱧ ᱠᱟᱱᱟ, ᱚᱱᱟ ᱫᱚ ᱦᱟᱸᱜ ᱵᱷᱤᱰᱤᱭᱳ ᱛᱮ ᱢᱩᱪᱟᱹᱫ ᱫᱷᱟᱹᱨᱤᱡ ᱵᱚᱱ ᱧᱮᱞ ᱢᱟ᱾ ᱥᱮᱴᱮᱨ ᱮᱱᱟᱞᱤᱧ ᱵᱮᱞᱫᱟ ᱦᱟᱴ᱾ ᱱᱚᱣᱟ ᱦᱚᱨ ᱟᱲᱮ ᱨᱮ ᱜᱟᱹᱰᱤ ᱠᱚᱞᱤᱧ ᱫᱚᱦᱚ ᱠᱟᱜ ᱠᱟᱱᱟ, ᱱᱚᱸᱰᱮᱞᱤᱧ ᱫᱚᱦᱚ ᱠᱟᱫᱟ᱾ ᱫᱮᱞᱟ ᱵᱚᱱ ᱱᱤᱛᱚᱜ ᱫᱚ ᱢᱮᱨᱚᱢ ᱦᱟᱴ ᱥᱮᱫ ᱜᱮᱵᱚ ᱥᱮᱱ ᱞᱮᱱ ᱜᱮ᱾ ᱠᱟᱫᱩ ᱡᱮ ᱠᱟᱫᱩ, ᱵᱚᱨᱥᱟ ᱫᱤᱱ ᱨᱮ ᱠᱟᱫᱩ ᱱᱤ᱾ ᱦᱮᱸ, ᱥᱩᱠᱞᱟ ᱫᱤᱱ ᱨᱮ ᱠᱟᱫᱩ᱾ ᱵᱚᱨᱥᱟ ᱫᱤᱱ ᱨᱮ ᱛᱚ ᱥᱟᱯᱷᱟ ᱦᱩᱭᱩᱜᱼᱟ ᱠᱟᱫᱩ᱾ ᱱᱚᱜᱼᱚᱭ ᱮᱱᱟᱝ ᱵᱮᱞᱫᱟ ᱦᱟᱴ, ᱵᱮᱞᱫᱟ ᱨᱮᱭᱟᱜ ᱢᱮᱨᱚᱢ ᱦᱟᱴ᱾ ᱛᱤᱱᱟᱹᱜ ᱮᱢ ᱢᱮᱱᱮᱫᱼᱟ? ᱵᱟᱵᱟ᱾ ᱯᱟᱹᱴᱷᱤ ᱞᱟᱝ ᱤᱫᱤ ᱠᱚᱣᱟ ᱵᱟᱠᱷᱟᱱ᱾ ଏଡ଼େ ବଡ଼ ନାଇଁ ବୋ। ଖାସି ଦେଖନ୍ତୁ। ଖାସି ନେ। ଖାସି ସେ କିସ କାମରେ ଦେବ? ᱯᱟᱹᱴᱷᱤ ᱦᱚᱯᱚᱱ ᱵᱟᱠᱷᱟᱡ ᱞᱟᱝ ᱤᱫᱤ ᱠᱚᱣᱟ᱾ ᱯᱟᱹᱴᱷᱤ ᱦᱚᱯᱚᱱ᱾ ᱫᱟᱢ ᱨᱮᱜᱮ᱾ ଏତେ ରେଟ୍ କରୁଛ ଯେ? 35 ଟଙ୍କା ତ କହିଲେ, ହେ, ଆପଣ ଦେଖ ନା, ତମେ ମାନେ 3028 କହୁଛନ୍ତି, 3 କିଲୋ ଲେଖା ଆମେ ନେଇ। ଠିକ୍ କରି କୁହ କେତେ? 2800। 28 ନିଅ। ନାଇଁ, ମୁଁ 2500, 2500, ଏଇଟା କେତେ ମାଂସ ହବ କି ଏଇଟା? ମେଡିକାଲ ତ ପଳେଇବ ଯେ। ମୋଟା ବେପାରୀ ମାନେ ଆସିଲେ, 3500, 4000, ତାର ଭଉଣୀର ତ 3500ରେ ନେଇଥିଲା। ହାର୍ଡ ମୋଠି ଗୋଟେ ଅଛି। ଆଉ 100 ଟଙ୍କା ଦେବୁ। ଏତେ ତୁମର ଖୁସି ଭାଇ, ଆମର ଖୁସି। ଆରେ, କାରବାର କରିବା ଖୁସିରେ, ଖୁସିରେ କାରବାର। ହାଟଟା ସାରା ବୁଝି ଦେଖନ୍ତୁ। ଖୁସିରେ କାରବାର କରିବା। ମାନେ ହାଟଟା ତ ଆମେ ବୁଝୁଛୁ ଯେ। ହାଟଟା ହାଟ, ହାଟଟା ହାଟ, କାରବାରଟା ଆମର ରହିବ ନା। ସେଇଟା 3000 ଲେଖା ବତାଉଛନ୍ତି, ତାହେଲେ ସେଇଟା ଯଦି 3000 କଲେ ମୁଁ 3500 ମାଗିବି। ଆରେ, ଆମେ ଯୋଉଟା ପସନ୍ଦ ହେବ ସେଇଟା ନେବୁ ନା। ଜିନିଷଟା ଖରାପ ନାହିଁ, ଅଧିକ ରେଟ୍ ନାହିଁ, ପୁରା ଯେମିତି କାହାରି ଆଗ ଆସିବ ନାହିଁ। ତୁମେ ବି ଲସ୍ ହେବନି, ମୋର ବି ଟିକେ ଲସ୍ ହେବ। ଲସ୍ କେତେ? ଲସ୍ରେ କେହି ନାହିଁ। ଆଉ ଅଧିକ ଦେଲେ ବି ଆମର ବି ଲସ୍। ଧରି ବସିବି ଏଠି ହାଟ ଇଏକୁ, ତାହେଲେ ମୋର ସାଢ଼େ ମେଡିକାଲ ଯିବାର ଅଛି। ତାହେଲେ ତ तीन नहीं जो, आओ। आओ ना। ନିଅ, ନିଅ, ତିନି ନିଅ। ଆରେ ନିଅ, ଆଉ ଭାଇ, ଏତେ ତିନି ନିଅ। ତିନି ଦେଲୁନି, ଆଉ ଏଠୁ ଦେଲ। ଆଉ ତିନି କହିଲା ବେଳକୁ ତୁମେ ଆଉ ଏତେ ଏଇଠି, ଏଇଠି। ନାଇଁ, ନାଇଁ। ମଝିରେ ଏଇଠି। ଆରେ ଆମେ ତ ଠିକ୍ ଦେଇଛୁ ତିନି। ସିଆଡ଼େ ବାହାରି ନାହିଁ, ରାସ୍ତାକୁ ଉଠି ନାହିଁ। ରାସ୍ତାକୁ ଉଠି ନାହିଁ, ଏଇ ଯୋଉ ଗୋଟେ ଗଛଟା ସେ ସିଧାରେ। ଦେଖା ହବ ନା? ଆଉ ନାଇଁ, ଆଉ ନାଇଁ ହବ। ଆମେ ଖୁସିରେ ଦେଇ ଦେଉଛୁ। ଆମର ବି ଆଉ କଥା ନାଇଁ କି? ତୁମର ବି କଥା, ଆମର ବି କଥା। ଆରେ, ଆରେ ଭାଇ, ତିନି ଦେଇଯାଅ, ଆମେ ସିଧା ସିଧି କଥା। ଆଉ ହେଠୁ କେହି ଦେବେନି। ଦେଖ, ଆଉ କିଛି ଚିନ୍ତା କର ନାଇଁ। ଯେ ହେ ଆହୁରି କେତେ ଚେହେରା ଅଛି ଦେଖୁଛ ନା? ସେ ବୁଢ଼ା ଖାଇବାର ଲାଗି ବାନ୍ଧି ରଖୁଛନ୍। ମେଡିକାଲ 5 ଦିନ ହେଲାନି, ଆଉ ସେ ଚରଉଛି ନା, ସେ ଡାଳ ନାଇଁ, ପତ୍ର ନାଇଁ, କିଛି ନାଇଁ। ଆପଣଙ୍କୁ ଦେବି, ଖୁସିରେ ବି ନେବେ। ᱦᱟᱹᱱᱤ ᱥᱟᱵ ᱦᱟᱛᱟᱲ ᱢᱮᱥᱮ, ᱱᱤᱥᱮ᱾ ଆରହୁ ମୋଟା ଯିମା। ଏଟା ଖାଇ ପିଇକିରି ଇଏ ହେଇଛି, ଆମର ଖାଇକି 8 ଦିନ ହେଲା ଚରେଇ ପାରୁନି। ସିଏ ଆଉ ଖାଇବନି, ସିଏ ଖାଉନି କି? ଖାଇଲେ ତ ଆମେ ତ ଚରେଇ ପାରୁନି, ମେଡିକାଲରେ ରହିଛୁ ଆଉ। 8 ଦିନ ହେଲାଣି ମେଡିକାଲରେ ପଡ଼ିଛୁ। ୟାର ବଡି ନାହିଁ, ୟାର ଦେଖାଯାଉ। ବଡିଟା କଲା ବେଳେ ବିନା ବଡି ବି ସେଇ ଆରେ ତାର ବଡି ବେଶୀ ମାଂସ ସବୁ ରହିଲା। ବଡ ହେଲେ ହସ କେତେ ଲେଖା ଆଜ୍ଞା? 15ଗା। ଆଉ ମାଇଗା? ସେଗା ଯେ କେତେ? ବଢ଼ିଆ। 15 ମାଇ ଏକା ହେଇଗଲେ ମୋଦି ସରକାର ତ ସମାନ କରିଦେଲା ଆଉ। ᱱᱚᱛᱮ ᱫᱚ ᱥᱤᱢ ᱦᱟᱴ ᱠᱟᱱᱟ᱾ ᱱᱚᱛᱮ ᱫᱚ ᱥᱤᱢ ᱠᱚ ᱦᱟᱴ ᱟᱠᱟᱫ ᱠᱚᱣᱟ᱾ ᱟᱨ ᱱᱚᱛᱮ ᱫᱚ ᱦᱟᱺᱰᱤ ᱠᱚ ᱦᱟᱴ ᱟᱠᱟᱜᱼᱟ᱾ ᱱᱚᱛᱮ ᱫᱚ ᱦᱟᱺᱰᱤ ᱦᱟᱴ᱾ ଏଥର ଏପଟେ ଡେଗିଲ। ସେଇଠି ଅଛନ୍ ଯେ ଚୁଟି କାଟୁଛି, ଗୋଟେ ଚାନାକା ପକାଇଛନ୍, ଦେଖବା। ଏଇ ପାଖରେ ବାର ପକା ହେଇଗଲେ ଯେ ଖେଣ୍ଡିଆ କାଟେ। ନହେଲେ ଏପଟେ ବି ଭଲ, ଏପଟେ ନି ପଳେଇ ଆସ। ମାନେ ଟିକେ ଟିକେ ଗାଇ। ଏପଟେ ନି ପଳେଇ ଆସ, ସୁବିଧା ହେବ। ସେଇଆଡ଼େ ବସୁଥିଲେ ଫିଲ୍ମ ମୁଣ୍ଡିଆ ଭଲ ହଉଥିଲା। ଆମେ ଆଉ ନାଇଁ ଆସିବୁ, ନାଇଁ ଆସିବୁ ଆମେ ଯେ। ଆମେ ଅଲଗା ଲାଇନ୍ ଧରଲୁ। ଆଇନା ସେ ବଲ୍ ଖେଳ ବି ନାଇଁ କି ହାଟ ବି ନାଇଁ, ହାଟ ଟୋଟାଲ ଆଉ ନାଇଁ। ହେବ ଯଦି ଦେଖିବା, ଆଉ ବର୍ଷେ ପରେ ଆସିବୁ ହେଲେ। କିନ୍ତୁ ଏଇ ବର୍ଷଟା ନାଇଁ। ଏଇ ଛେଳି ପାଇଁ ଆସିଥିଲୁ। ସେ ବଡ଼ ଭାଇର ଶ୍ୱଶୁର, ମାନେ ଶାଶୁ ଶ୍ୱଶୁର ଦୁଇ ଜଣ ସାରା ମାର ପଡ଼ିଲେ ନା, ଆଉ ବନ୍ଧୁ ହିସାବରେ ତ ଟିକେ ଛେଳି କିଣତେ ପଡ଼ୁଛି ଆଉ। ହଁ, ବୁଲେ ଟିକେ। ତୁମେ କେବେ ଏଠୁ ପୋଷ୍ଟିଂ ହେଲ ମ ଏପଟେ? ହେଁ? କେବେଠୁ? ହେଇଯିବ, ମାସେ ହେଇଯିବ। ମାସେ ହେଇଯିବ। ଏଇଠି ମୁଁ ରହୁଛି ବେଲଦାରେ। ଏଇଠି ରହୁଛ? DD college, Belda କରେ କଲେଜରେ ରହୁଛ? ଓ, ଆଉ ମହାଦେବ ଝୋଟଟା ଛାଡ଼ିଦେଲ? ହଁ, ଆମେ ତ ଆସିତେନି ଏଥର ଆଉ। ହଁ, ଏଠି ବସିଥିଲୁ। ହଁ, ଏଠି ଯୋଉ ଚନା ବାଲା ଟ୍ରେ ପାଖରେ, ସେଠି ବସିଥିଲୁ। ଆଉ ଆସିବୁ ବି ନାଇଁ। ଆମେ ଅଲଗା ଲାଇନଟା ଧରିଲୁ। ଏ ବେପାର ଲାଇନ ଯେ, ରାସ୍ତାଟା ଅଲଗାଟା ଆଉ। କି ବୋ, ହାଟଟା ପତଳା ପତଳା ଲାଗୁଛି ଯେ। ହଁ, ଆମେ ଆଉ ନାଇଁ। ବହୁତ ପତଳା ଲାଗୁଛି। କିରେ ରତନପୁର ଏତେ ପତଳା ଯେବେ ହାଟଟା? ନେଇ ଆସିଲେ ପତଳା ହେଇଯାଉଛି, ତୋର ଜାଗାରେ ତ ମାଡ଼ିବ ପୁରା। ମାଡ଼ି ବସିବ ଆଉ ଜାଗାଟା କିଛି ଧରିଥିବ। ଏତେ ବନ୍ଦ କଲୁ ପରା। ହଁ, ବନେଇଥିଲେ ବନେଇଥା। ମୁଁ ଆଉ ନାଇଁ ଆସିବି। ᱟᱹᱞᱤᱧ ᱫᱚ ᱟᱨ ᱵᱟᱹᱞᱤᱧ ᱦᱤᱡᱩᱜᱼᱟ᱾ ᱦᱳᱭ, ᱚᱱᱠᱟ ᱜᱮ᱾ ᱟᱨ ᱵᱚᱞ ᱮᱱᱮᱡ ᱠᱚᱦᱚᱸ ᱵᱟᱝ, ᱥᱤᱢ ᱯᱟᱲᱟ ᱠᱚᱦᱚᱸ ᱵᱟᱝ᱾ ᱵᱟᱹᱜᱤ ᱛᱟᱵ᱾ ᱟᱹᱠᱷᱨᱤᱧ ᱦᱚᱸ ᱵᱟᱭ ᱟᱹᱠᱷᱨᱤᱧᱚᱜ ᱠᱟᱱ᱾ ᱟᱹᱰᱤ ᱜᱟᱱ ᱦᱚᱲ ᱟᱹᱣᱨᱤ ᱠᱚ ᱦᱤᱡᱩᱜᱼᱟ ᱪᱮ ᱱᱚᱣᱟ ᱠᱚ ᱮᱛᱟᱝ ᱜᱮ᱾ ସେଇ ଚିନ୍ତା ପଳେଇବା କଥା। ᱵᱳᱲᱢᱟ, ᱵᱳᱲᱢᱟ᱾ ᱟᱨ ᱱᱩᱠᱩ ᱫᱟᱜ ᱵᱟᱝᱠᱟ ᱠᱚᱦᱚᱸ ᱵᱟᱠᱚ ᱦᱤᱡᱩᱜ ᱠᱟᱱᱟ᱾ ᱵᱟᱠᱷᱟᱱ ᱮᱠ, ᱫᱩᱭ ᱡᱚᱱ ᱱᱮᱥ᱾ ᱮᱢᱟᱱ ᱠᱚ ᱴᱷᱮᱡ ᱥᱟᱱᱴᱟ᱾ ଆମର ଜଣେ ନେଇ ଆସିବେ। ଏଠି ତୁମର ଯେ କିଏ? ରମେଶ ବାବୁ ଡାକ। ମୁଣ୍ଡା। ନାଇଁ, ଆମର ମାଝି ରମେଶ ନାଇଁ ଜାଣିଛୁ? ଓ ହଁ, ହଁ, ହଁ। ହଁ, ଠିକ୍, ଠିକ୍। ଚାଉଳ ନାଇଁ ପାଇଲା। ହଁ। ଏ ଚାଉଳ ସବୁ ହଉଛି ଖରାପ। ହଁ, ସ୍କୁଟି ବାଲି। ଚାଉଳ ପାଇଲେ ସିନା, ଯେତେବେଳେ ଆମେ ଗଲା ରବିବାର ଏମିତି ନେଇ ଆସିଲୁ। ହଁ। ଚାଉଳ ଯୋଗୁରୁ ଆସୁନାହିଁ, ଆସିଲା ନାହିଁ ନା? ଚାଉଳ ପାଇଲେ ସିନା ଏଇଟା ବସାଇବୁ। ଚାଉଳ ମିଳିବ ନାହିଁ କି? 25 କେଜି ନାଇଁ ପୋଷେଇକି। ହାଁ? 25 କେଜି ନାଇଁ ପୋଷେଇକି। ଆଉ 10 ଟଙ୍କିଆ? 50 କେଜି ଆଗରେ ଟିକେ ଫାଇଦା ଥାଏ। ରେଟ୍ଟା ଟିକେ କମ୍ ଥାଏ। ବେପାରଟା ଯେ ଯାହା ହେଲେ ବି କରତେ ପଡ଼ିବ ଆଉ। ସବୁବେଳେ ଲାଭ ପାଇବି କଲେ। ହଁ। ହେଲେ ବି ଆରେ ଲସ୍ ତ ନାହିଁ, ହୁଏତ କମ୍ ଟିକେ ଲାଭ ପାଇବ। ହଁ। ମଝିରେ ଯେ ଉଠିଆନି। ହଁ, ନିହାତି। ଆରେ ଯେ 500 ହେବ, 300 ତ ହେବ, ନହେଲେ 200 ତ ହେବ। ଆଉ ଘରେ ରହିଲେ ପାଇବ? ହଁ, ପାଇବ। କିନ୍ତୁ ଖର୍ଚ୍ଚ ସବୁଦିନ ଅଛି ନା ନାହିଁ? ସାବୁନ ମାଖିବ, ତେଲ ମାଖିବ, ଖାଇବ। ହଁ, ଘରେ ରହିଲ ମାନେ ଖର୍ଚ୍ଚ। ଆମେ ଯେ ଗଲା ପାଳିରେ ଭୁବନେଶ୍ୱର ଯାଇଥିଲୁ। ᱚᱠᱟ ᱵᱤᱱ ᱪᱟᱞᱟᱜᱼᱟ? ᱤᱭᱟᱹ, ᱦᱟᱴ ᱫᱟᱬᱟᱱ ᱦᱤᱡᱩᱜ ᱠᱟᱱ ᱥᱮ? ᱛᱮᱦᱮᱧ ᱢᱮᱨᱚᱢ ᱠᱤᱨᱤᱧ ᱞᱤᱧ ᱦᱮᱡ ᱞᱮᱱᱟ᱾ ᱦᱳᱭ, ᱢᱤᱫᱴᱤᱡ ᱠᱤᱨᱤᱧ ᱠᱤᱨᱤᱧ ᱵᱟᱨᱭᱟ ᱞᱤᱧ ᱠᱤᱨᱤᱧ ᱠᱮᱫ᱾ ᱦᱳᱭ, ᱢᱟ ᱦᱟᱸᱰᱮ ᱵᱚᱰᱟᱢ ᱨᱮ ᱫᱟᱫᱟ ᱦᱟᱜ ᱱᱟᱹᱭᱦᱟᱹᱨ, ᱦᱟᱱᱟᱨ ᱦᱚᱧᱦᱟᱨ ᱢᱤᱫ ᱫᱷᱟᱣ ᱛᱮ ᱵᱟᱹᱱᱩᱜ ᱠᱤᱱᱟ ᱥᱮ᱾ ᱮᱱᱠᱷᱟᱱ ᱪᱤᱠᱟᱹ ᱢᱤᱫ ᱫᱷᱟᱣ ᱛᱮ? ᱟᱫᱚ ᱚᱱᱟ ᱫᱚ ᱦᱟᱸᱜ ᱪᱤᱠᱟᱢ ᱵᱟᱲᱟᱭᱟ ᱟᱯᱱᱟᱨ ᱫᱚ ᱦᱟᱸᱜ᱾ ᱟᱫᱚ ᱢᱤᱫ ᱫᱷᱟᱣ᱾ ᱦᱳᱭ, ᱢᱤᱫ ᱫᱷᱟᱣ ᱛᱮ᱾ ᱱᱚᱝᱠᱟ ᱛᱮᱫᱚ ᱯᱚᱱᱤᱯᱚᱨᱤᱵᱟ ᱠᱚ ᱦᱟᱴ ᱟᱠᱟᱜᱼᱟ᱾ ᱦᱟᱱᱟ ᱢᱟᱨᱪ ᱢᱟᱥᱚ ᱠᱷᱚᱱᱤᱧ ᱵᱟᱹᱜᱤ ᱟᱠᱟᱫᱼᱟ ᱵᱮᱞᱫᱟ ᱦᱟᱴ᱾ ᱛᱮᱦᱮᱧ ᱩᱛᱟᱹᱨᱤᱧ ᱦᱮᱡ ᱨᱩᱣᱟᱹᱲᱚᱜ ᱠᱟᱱᱟ᱾ ᱛᱮᱦᱮᱧ ᱫᱟᱬᱟ ᱵᱟᱲᱟ ᱧᱚᱜᱮᱜᱼᱟ ᱜᱚᱴᱟ ᱯᱟᱲᱟ᱾ ᱢᱟᱲᱟᱝ ᱫᱚ ᱡᱟᱣ ᱨᱳᱵᱵᱟᱨ ᱠᱮ ᱨᱳᱵᱵᱟᱨᱤᱧ ᱦᱤᱡᱩᱜ ᱠᱟᱱ ᱛᱟᱦᱮᱸᱫ, ᱦᱟᱺᱰᱤᱧ ᱟᱹᱠᱷᱨᱤᱧᱮᱫ ᱛᱟᱦᱮᱸᱫ ᱵᱮᱞᱫᱟ ᱦᱟᱴ ᱨᱮ᱾ ᱟᱨ ᱱᱮᱛᱟᱨ ᱫᱚ ᱵᱟᱹᱧ ᱦᱤᱡᱩᱜ ᱠᱟᱱᱟ, ᱦᱟᱺᱰᱤ ᱟᱹᱠᱷᱨᱤᱧ ᱦᱚᱧ ᱵᱟᱹᱜᱤ ᱟᱠᱟᱫᱼᱟ᱾ ᱫᱟᱛᱨᱚᱢ ᱠᱚᱠᱚ ᱚᱰᱚᱠ ᱠᱮᱜᱼᱟ᱾ ᱠᱮᱛᱮ ᱵᱚ ᱫᱟ? ᱵᱟᱸᱰᱭᱟ᱾ ଦେ ବାବା, 10 20। ᱵᱟᱡᱟᱨ ᱥᱮᱫ ᱛᱮᱞᱟᱝ ᱥᱮᱱᱚᱜᱼᱟ ᱵᱟ, ᱨᱟᱹᱱᱩ᱾ ᱱᱤᱛᱚᱜ ᱫᱚ ᱵᱟᱡᱟᱨ ᱥᱮᱫ ᱛᱮᱞᱤᱧ ᱨᱩᱣᱟᱹᱲ ᱠᱟᱱᱟ, ᱴᱟᱣᱩᱱ ᱵᱷᱤᱛᱤᱨ ᱛᱮ᱾ ᱮᱱᱟᱝ ᱫᱚ ᱵᱟᱭᱯᱟᱥ ᱦᱚᱨ ᱞᱤᱧ ᱦᱮᱡ ᱞᱮᱱᱟ, ᱱᱤᱛᱚᱜ ᱫᱚ ᱴᱟᱣᱩᱱ ᱥᱮᱫ ᱛᱮᱞᱤᱧ ᱨᱩᱣᱟᱹᱲ ᱠᱟᱱᱟ᱾ ᱢᱟᱨᱠᱮᱴ ᱤᱧ ᱵᱚᱞᱚᱜ ᱠᱟᱱᱟ ᱱᱤᱛᱚᱜ ᱫᱚ᱾ ᱨᱟᱹᱱᱩ ᱠᱟᱹᱡ ᱤᱧ ᱤᱫᱤᱭᱟ, ᱦᱟᱺᱰᱤ ᱢᱟ ᱫᱚᱨᱠᱟᱨ ᱜᱮᱭᱟ ᱥᱮ᱾ ᱵᱚᱱᱫᱷᱩ ᱚᱲᱟᱜ ᱮᱢ ᱥᱮᱱᱚᱜ ᱠᱷᱟᱱ ᱢᱟ ᱦᱟᱺᱰᱤ ᱤᱫᱤ ᱛᱚᱨᱟ ᱦᱩᱭᱩᱜᱼᱟ, ᱚᱱᱟᱛᱮ ᱨᱟᱹᱱᱩᱧ ᱠᱤᱨᱤᱧ ᱛᱚᱨᱟᱭᱟ᱾ ᱠᱷᱚᱡ ᱫᱚᱞᱤᱧ ᱨᱩᱣᱟᱹᱲ ᱦᱮᱡ ᱮᱱᱟ᱾ ᱛᱚ ᱢᱤᱫᱴᱤᱡ ᱢᱮᱨᱚᱢ ᱠᱤᱨᱤᱧ ᱠᱤᱨᱤᱧ ᱵᱟᱨᱭᱟ ᱞᱤᱧ ᱠᱤᱨᱤᱧ ᱠᱮᱫ ᱠᱤᱱᱟ᱾ ᱠᱤᱱ ᱜᱟᱰᱟ ᱟᱲᱮ ᱨᱤᱧ ᱛᱚᱞ ᱟᱠᱟᱫ ᱠᱤᱱᱟ᱾ ᱱᱩᱜ ᱱᱩᱭ ᱫᱚ ᱵᱮᱵᱷᱟᱨ ᱵᱟᱠᱷᱨᱟ ᱟᱨ ᱱᱩᱜ ᱱᱩᱭ ᱫᱚ ᱯᱩᱸᱡᱤ ᱵᱟᱠᱷᱨᱟ᱾ ᱜᱩᱨᱵᱷᱤᱱ ᱟᱠᱟᱱ ᱠᱷᱟᱱ ᱫᱚᱞᱤᱧ ᱠᱤᱨᱤᱧ ᱛᱟᱨᱟ ᱠᱮᱫᱟ᱾ ᱱᱩᱭ 3000, ᱦᱟᱹᱱᱤ 3000᱾ ᱟᱨ ᱥᱩᱵᱤᱫᱷᱟ ᱫᱷᱟᱨᱟᱧ ᱵᱩᱡᱷᱟᱹᱣ ᱠᱮᱫ ᱠᱷᱟᱱ ᱱᱩᱭ ᱮᱸᱜᱟ ᱞᱤᱧ ᱠᱤᱨᱤᱧ ᱛᱟᱨᱟ ᱠᱮᱫᱮᱭᱟ ᱟᱫᱚ᱾